ኦሪት ዘሌዋውያን ምዕራፍ 27። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ ብእሲ ብእሲ እመቦ ዘበፅዐ ብፅዓተ ህየንተ ቤዛ ነፍሱ ለእግዚአብሔር ወይኩን ሤጡ ለተባዕት ዘእም20 ዓም እስከ 60 ዓም 50 ዲድራክመ ብሩር በመዳልው ዘቅዱስ። ወለአንስትሰ ይኩን ሤጣ 30 ዲድራክመ ብሩር። ወእመሰ ዘእም5 ዓም እስከ 20 ዓም ይኩን ሤጡ ለተባዕት 20 ዲድራክመ ወለአንስትሰ 10 ዲድራክመ ብሩር። ወእመሰ ዘእምአሐዱ ወርኅ እስከ 5 ዓም ይኩን ሤጡ ለተባዕት 5 ዲድራክመ ብሩር ወለአንስትሰ 3 ዲድራክመ ብሩር። ወእመሰ ዘእም60 ዓም ወላዕሉ ለእመ ተባዕት ውእቱ ይኩን ሤጡ 15 ዲድራክመ ብሩር ወለአንስትሰ 10 ዲድራክመ ብሩር። ወእመሰ ኅጡእ ውእቱ ለአምጣነ ሤጡ ይቀውም ቅድመ ካህን ወይበፅዖ ሤጦ ካህን በአምጣነ ቦቱ ውስተ እዴሁ በዘይክል ውእቱ ዘበፅዐ ከማሁ ይበፅዖ ካህን ሤጦ። ወእመሰ እምእንስሳ እምዘይከውን ለአብኦ ቍርባን ለእግዚአብሔር እምኔሁ ዘአምጽአ ውስተ ቅዱስ ኢይወልጥ ሠናዮ በእኩይ ወኢእኩዮ በሠናይ። ወእመሰ ወልጦ ወለጠ እንስሳ በዘውጉ ይከውኖ ወተውላጡኒ ቅዱስ ውእቱ። ወእመሰ እምኵሉ እንስሳ ዘርኩስ ዘኢያበውኡ እምኔሁ ቍርባነ ለእግዚአብሔር ታቀውሞ ለውእቱ እንስሳ ቅድመ ካህን ወያበፅዖ ሤጦ ካህን ማእከለ ሠናይኒ ወማእከለ እኩይኒ ወበከመ በፅዖ ካህን ከማሁ ይኩን ሤጡ። ወእመሰ ቤዘዎ ቤዘወ ይዌስክ ኀምስተ እዴሁ ላዕለ ሤጡ። ወእመሰ በፅዐ ብእሲ ቤቶ ለእግዚአብሔር ወቀደሳ ወይበፅዓ ካህን ሤጣ ማእከለ ሠናይትኒ ወማእከለ እኪትኒ ወበአምጣነ በፅዓ ሤጣ ካህን ከማሁ ትከውን። ወእመሰ ውእቱ ዘበፅዓ ቤዘዋ ለቤቱ ይዌስክ ላዕለ ወርቀ ሤጡ ኀምስተ እዴሃ ወትገብእ ሎቱ። ወእመሰ እምገራውሂሁ ዘዚአሁ በፅዐ ብእሲ ለእግዚአብሔር ወይሬስዩ ሤጡ በአምጣነ እትወተ እክሉ በመስፈርተ ቆሮስ ዘሰገም 50 ዲድራክመ ብሩር። ወእመሰ እምአመተ ኅድግት በፅዓ ለገራህቱ ውእቱ በከመ ሐሳበ ሤጡ። ወእመሰ በዓመት ዘእምድኅረ ኅድገት በፅዓ ለገራህቱ ከመ ውእቱ የሐስብ ሎቱ ካህን ወርቆ ለዓመት ዘተርፈ እስከ ዓመተ ኅድገት ወይገድፍ ሎቱ እምሤጡ። ወእመሰ ለሊሁ ዘበፅዓ ለገራህቱ ቤዘዋ ይዌስክ ዲበ ወርቀ ሤጣ ኀምስተ እዴሃ ወትገብእ ሎቱ ገራህቱ። ወእመሰ እምድኅረ ቤዘዋ ለገራህቱ ወሤጣ ኀበ ካልእ ብእሲ ኢይቤዝዋ እንከ ዳግመ አላ ትከውን ገራህቱ ቅድስተ ወስብሐተ ለእግዚአብሔር። ወበዓመተ ኅድገትኒ ውፅእት ይእቲ እምኔሁ ወኢትገብእ ሎቱ ከመ ምድር እንተ ፍልጥ ለካህን በደወሉ ትከውን። ወእመሰ እምገራህት ዘተሣየጠ በፅዐ ለእግዚአብሔር እምዘ ኢኮነ ዘደወሉ ወየሐስብ ሎቱ ካህን ክበበ ሤጡ እምዓመተ ኅድገት ወይሁብ ሤጦ በይእቲ ዕለት ብፅዓተ ለእግዚአብሔር። ወበዓመተ ኅድገት ይገብእ ውእቱ ገራህት ለዝክቱ ብእሲ ዘእምኀቤሁ ተሠይጠ እስመ ዚአሁ ውእቱ ምድሩ። ወኵሉ ሤጡ በመዳልው ቅዱስ ይኩን 20 አቦሊ ለአሐዱ ዲድራክም። ወኵሉ በኵር ዘይትወለድ እምእንስሳከ ለእግዚአብሔር ውእቱ። ወአልቦ ዘይዌልጥ መኑሂ እመኒ ላህም ወእመኒ በግዕ ለእግዚአብሔር ውእቱ። ወእመሰ እምእንስሳ ዘርኩስ ይዌልጦ በሐሳበ ሤጡ ወእመሰ ለሊሁ ቤዘዎ ይዌስክ ኀምስተ እዴሁ ላዕሌሁ ወይገብእ ሎቱ። ወእመሰ ኢቤዘዎ ይሠይጥዎ በሐሳበ ሤጡ። ወኵሉ ሰብእ ዘአብአ ለእግዚአብሔር እምኵሉ ዘቦ እምሰብእ እስከ እንስሳ ወእመኒ እምገራህቱ ዘደወሉ ኢይሠይጥዎ ወኢይቤዝውዎ። ወኵሉ መባእ ቅዱስ ዘቅዱሳን ለእግዚአብሔር ውእቱ። ወኵሉ መባእ ዘአብአ ሰብእ ዘይከውን ኢይትቤዘው እስከ አመ ይመውት። ወኵሉ ዐሥርታ ለምድር ዘእምዘርአ ምድር ወእመኒ ዘእምፍሬ ዕፅ ዘእግዚአብሔር ቅዱስ ውእቱ ለእግዚአብሔር። ወእመሰ ቤዘዎ ቤዘወ ሰብእ ዐሥራቲሁ ይዌስክ ላዕሌሁ ኀምስተ እዴሁ። ወኵሉ ዐሥራት ዘላህም ወዘበግዕ ወኵሉ ዘይትነዳእ በበትር ለኆልቆ ቅዱስ ውእቱ ዐሥራቲሁ ለእግዚአብሔር። ወኢይዌልጥዎ ሠናዮ በእኩይኒ ወኢእኩዮ በሠናይ። ወእመሰ ወልጦ ወለጠ ቅዱስ ውእቱ ተውላጡ ወኢይትቤዘው። ዝንቱ ውእቱ ትእዛዝ ዘአዘዞ እግዚአብሔር ለሙሴ በደብረ ሲና ከመ ይንግሮሙ ለደቂቀ እስራኤል። ተፈጸመ ኦሪት ዘሌዋውያን። ወስብሐት ለእግዚአብሔር ተወካፌ መሥዋዕት ወቍርባን አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው አሜን።